ຂ້າງໜຶ່ງ ສຸນຂ້າງໜຶ່ງ ມັນແສນອອນຊອນ ສາວນາຮີ ໃຈອ້າຍສະທ້ອນ ງາມງອນ ຫຼົງຮັກຝາກໃຈ ອ້າຍຂໍໄດ້ບໍ່ ນວນລະອໍ ຮັບໄດ້ບໍ່ນາງ ຖ້າຫາກສາວໃດຍັງວ່າງ ຊ່ວຍເປີດທາງແດ່ເດີໜ້າມົນ ເຖິງອ້າຍຮັກແທ້ ແຕ່ແພ້ຍ້ອນວ່າອ້າຍຈົນ ຂໍຝາກຖາມໄດ້ບໍ່ຈັກຄົນ ນວນນ້ອງໜ້າມົນ ສາວບ້ານເຂດນີ້. ໂອ້ ລົດໃຫຍ່ຫຼາຍແຮງ. ໂອ້ໂຕ ເສັ້ນທາງເລກທີ 12 ພີ່ນ້ອງເອີຍ ຊ່ວງນີ້ກຳລັງສວຍງາມເລີຍ ໂດຍສະເພາະແມ່ນວິວພູເຂົາເນາະ ກັບບັນຍາກາດວິຖີຊີວິດທຳມະຊາດນີ້. ໂອ້ ຂາຍຫຍັງທາງນີ້ ເບິ່ງກ່ອນ ເບິ່ງກ່ອນ. ໂອ້ ໜໍ່ນີ້ເປັນຕາແຊບແທ້. ສວຍແນ່ເນາະ. ນັ້ນ ໜໍ່ເຈົ້າແມ່ນບໍ່? ໂດຍ. ໂອ້ ບໍ່ແມ່ນໜໍ່ເຈົ້າເນາະ. ໂອ້ ເຫັດຫຍັງຫັ້ນນະ? ເຫັດເຜາະ. ໂອ້ ເຫັດເຜາະກໍມາບາດນີ້. ປ້າ ພໍດີແກງເລີຍ. ຖາດເທົ່າໃດນີ້? 50. ກິນນີ້ໄດ້ບໍ່? ໄດ້ນະ. ໂອ້ ແຕ່ແຊບອີ່ຫຼີ. ອັນນີ້ເພິ່ນເຮັດຫຍັງນີ້? ເຫັດ ເຫັດຂົ້ວໄກ່ນ້ອຍ. ເອີ ຂົ້ວໄກ່ນ້ອຍ ເຫັດໝົກເນາະ. ເອີ ໝົກໃສ່ປາດຸກ ຫຼືວ່າໝົກໃສ່ໃບຕອງ. ເດ້ ນາງເອກເຮົາ ສະບາຍດີ. ເອີ ໝົກໃສ່ໃສ? ໝົກໃສ່ໃບຕອງ. ໃສ່ໃບຕອງກໍໄປໃສ່ເຫັດໄປຂົ້ວ ເນາະ ກໍບໍ່ແຊບ. ແມ່ນວ່າ ຊິວຜູ້ນັ້ນ ນ້ອງພອຍມາຂາຍຫຍັງ? ຂາຍເຫັດອີ່ແມ່. ຂາຍຫຍັງເກາະ? ຂາຍເຫັດອີ່ແມ່. ຂາຍເຫັດໃຫ້ອີ່ແມ່. ແມ່ນ. ມີເຫັດຫຍັງແດ່? ເຫັດເຜາະ. ໂອ້ ເຫັດເຜາະອີກ. ເຫັດເຜາະ ເຫັດແຄນ. ໂອ້ ເຫັດເຜາະນີ້ເປັນຕາແຊບອີ່ຫຼີເດ້ເນາະ ແກງເນາະ. ເອີ ແກງນີ້ແຊບ. ອັນນີ້ໃຫ້ເພິ່ນຂາຍຈັກໜ້ອຍກ່ອນພີ່ນ້ອງ ຖ້າວ່າຍັງບໍ່ມີຜູ້ຊື້ ຂາກັບນີ້ເຮົາຊື້ ຊື້ມາແກງ. ເຈົ້າ ຢູ່ເຮືອນເຂົາອີ່ແມ່ກໍແກງ ວ່າ ກໍເປັນຕາກິນແທ້. ໂອ້ ເຂົາໄປກິນໃຊ່ໄໝ ນ້ອງພອຍ? ນ້ອງພອຍຫຍັງກໍຢູ່ເຮືອນແກງ ແກງເຫັດ ແກງເຫັດ. ແກງເຫັດຫຍັງ? ເຫັດດິນ. ເຫັດເຜາະ ເຫັດດິນ ເຫັດດິນບໍ? ເອີ ເຫັດດິນ ແລ້ວກໍເຫັດອັນ ເຫັດຫວາຍ. ໄປຫາໄກບໍ່ ນ້ອງພອຍ ເຫັດອັນແຖວນີ້? ບໍ່ແລ ບໍ່ ຈະດຽວແຖວນ້ຳຖ້ວມນີ້ຊີ້ລະ. ໂອ້ ແຖວນີ້ບໍ່ມີເນາະ. ບໍ່ມີເນາະ ໄປຕີນຜາພຸ້ນລະເນາະ. ໂດຍ. ໂອ້ ຖ້າມີໂອກາດໄປເລາະເບິ່ງ ວ່າງໆ ຄືຊິ ເຮົາຄືຊິບໍ່ເຫັນນຳໝູ່ດອກ ບໍ່ເຄີຍຫາເດ້ ບໍ່ຮູ້ໝ່ອງມັນ. ເອີ ໂອ້ຍ ລົດຫຼາຍແຮງພີ່ນ້ອງເອີຍ. ມື້ກ່ອນກໍໄດ້ຂ່າວວ່າມີລົດຕຳຄົນຢູ່ຫວ່າງໃດ? ຫວ່າງນີ້ ຕໍ່ໜ້ານີ້ເລີຍ. ເອີ ເຈັບແຮງບໍ່? ເຕີບເລີຍ ເຕີບໜຶ່ງ. ໂອ້ ເຂົາວ່າເຕີບໜຶ່ງນີ້ໜັກເຕີບເນາະ. ເຈົ້າຢູ່ນີ້ມື້ນັ້ນ ຢູ່ນະສາມຄົນຢູ່ນີ້ນະ. ມີໃຜແດ່ຢູ່? ນ້ອງ ແລ້ວກະອັນນີ້ ເອີ ແລ້ວກະມີຄູ່ຢູ່ໃນບ້ານ. ເອີ ຜູ້ຫຼິ້ນນ້ອຍ. ເຮັດໃດ ຢູ່ກາງທາງເລີຍຫວາ? ບໍ່ ຢູ່ແຄມ ແຄມ ແຄມຝັ່ງນີ້ ຝັ່ງພຸ້ນ ແບບວ່າຕຳແລ້ວມັນປິວເລີຍນະ. ໂອ້ ອັນນີ້ກໍບໍ່ເຫັນເຫດການດອກ ຕຳລາທຸງມັນ ລົດໃຫຍ່ເນາະ ມັນ ແບບລົດ ມັນຊຸຍໆ. ນີ້ກໍໄປອັນເປ້ງ ນ້ອງຈະບໍ່ໄດ້ຢູ່ລ້າເລີຍ ຍ່າງໄປຍ່າງມາເຊັນ ເຊັນຢູ່ເນາະ. ແມ່ນ ເອີ ອັນຕະລາຍ. ລົດໃຫຍ່ ລົດອັນ ລົດລາກຫັ້ນຫວາ? ແມ່ນ ລົດເຂົາອັນ ເຂົາແກ່ອັນ ອີ່ຫຍັງວະ ເກືອຫັ້ນເດ້. ໂອ້ ຕາຢ້ານແທ້. ເອົາ ຄ່ອຍໄປຄ່ອຍມາ ລະມັດລະວັງພີ່ນ້ອງເອີຍ. ນີ້ກໍເຄື່ອງຂາຍຂອງຂາຍ ສ່ວນໃຫຍ່ແລ້ວກໍໜໍ່ໄມ້ຂາວໆນີ້ເລີ່ມອອກມາຂາຍລະ ແລ້ວກໍເຫັດດິນເນາະ. ໄປ ດຽວເຂົ້າພຸ້ນ ບໍ່ເຂົ້ານຳອ້າຍບໍ່? ບໍ່ເຂົ້າພ້ອມບໍ່? ໄປເຂົ້າພ້ອມໄປ ໄປ ເຂົ້າໄປ ໄປ ເຂົ້າໄປໃນໄປ. ເອີ ອ້າວ ບາດນີ້ ນີ້ພີ່ນ້ອງ ເຫັດ ເຫັດດິນ ມີ ຊິມີເຫັດເຜາະ. ກຳລັງເປັນຕາແຊບເລີຍ ເຫັດເຜາະ ເຫັດດິນ ໜໍ່ໄມ້ຂາວໆນີ້ ເປັນຕາຄັກອີ່ຫຼີ. ບັນຍາກາດດີແຮງງາມເນາະພີ່ນ້ອງ. ດຽວເຮົາເຂົ້າໄປໃນບ້ານຈັກໜ້ອຍໜຶ່ງກ່ອນ. ເປັນຕາຢ້ານລົດໃຫຍ່ພີ່ນ້ອງເອີຍ. ເສັ້ນທາງນີ້ ເສັ້ນທາງເລກທີ 12 ນີ້ ລົດຂົນສົ່ງຫຼາຍໆນີ້ ແລ້ວກໍແລ່ນໄວອີກນີ້. ໂອ້ຍ ໂອ້ ຕາຢ້ານແຮງ ລົດຄັນໃດກໍພໍ້ຄັນນັ້ນ. ເສັ້ນທາງພີ່ນ້ອງເອີຍ ແຕ່ວ່າວິວທຳມະຊາດນີ້ງາມແຮງ. ດຽວເຮົາເຂົ້າໄປຍັງໝູ່ບ້ານນາດີ ນາດີ. ເຂົາເຈົ້າຍັງເຮັດທາງຢູ່ບໍ່? ເຮັດ ວັນນີ້ກໍເຮັດ. ເອົາ ວັນຢຸດເດ້ເນາະ. ເຮັດ ຫາກໍເຮັດທາງແລ້ວ ນີ້ມາອອກໄປຂາຍ. ໂອ້ ເຮັດແລ້ວລະ. ຍັງບໍ່ໄດ້ ແຕ່ພັກຜ່ອນ ພັກຜ່ອນ ພັກທ່ຽງ ພັກທ່ຽງ. ທຳມະຊາດສວຍແຮງອີ່ຫຼີ ຊ່ວງນີ້ສວຍງາມແຮງ. ເລີ່ມຕົກກາແລ້ວບໍ່ນ້ອງພອຍ? ຍັງ. ຈັກໜ້ອຍເນາະ ຈັກໜ້ອຍກໍເລີ່ມແລ້ວ. ຝົນມາບັດນີ້ກໍເລີ່ມແລ້ວເນາະ. ຢູ່ຢູ່ບໍ່ ຜົວເມຍຄູ່ນີ້ ຢູ່ຢູ່ບໍ່? ໂອ້ ເພິ່ນ ດຽວນີ້ລົງຫາເພິ່ນໜ້ອຍໜຶ່ງກ່ອນເດີ ລົງຫາເພິ່ນໜ້ອຍໜຶ່ງກ່ອນ ຈອດເຮືອນປ້າຕ້ອມກ່ອນໜ້ອຍໜຶ່ງ. ເດ້ ທາງນີ້ຕົກກາເລີຍເດ້ນ້ອງພອຍ. ເຂົາຕົກແລ້ວ. ເອີ ເຂົາຫວ່ານເລີຍເນາະ. ເຂົາຫວ່ານກາເລີຍ. ນີ້ໆ ອັນນີ້ກໍເລີ່ມແລ້ວເນາະ ຂຶ້ນແລ້ວເນາະນີ້ ຂຶ້ນແລ້ວນີ້ ນີ້. ໂອ້ ຜູ້ທາງນັ້ນຂຽວແຫຼະ. ນ້ອງພອຍລະຍັງແມ່ນບໍ່? ດຽວແວະເຮືອນບ່າວຕ້ອມກ່ອນ. ສະບາຍດີ ນ້ອງພອຍ. ໂດຍ ໂດຍ ໂດຍ. ໂອ້ ສະບາຍດີ ສະບາຍດີ. ไม่ได้เจอกันนานเลยครับ ນານເລີຍ. ມາໄດ້กี่วันแล้วนี่ มาเมื่อวาน เมื่อวาน เมื่อวานครับ เมื่อวานต้องไปรับที่ท่าแขกแล้วไปนากระจาว อ๋อ ບໍ່ໄດ້ໄປນຳ ເພາະວ່າຕິດພາລະກິດຢູ່ຄຳເກີດ. อ๋อ ครับ ໄດ້ຍິນບ່າວຕ້ອມເວົ້າກັນຟັງຢູ່ວ່າ ມາທັນບໍ່? ໂອ້ ບໍ່ທັນແລ້ວບ່າວຕ້ອມເອີຍວ່າ. ມື້ວານນີ້ກະມາຮອດນາກາຍກະເດິກເຕີບ. อ๋อ เมื่อคืນก็มาถึงนี่ประมาณเกือบ 4 ทุ่ม ออกจากนู่นเย็นเลยนะ เย็น ไปช่วยเขาล้างสายไฟ ไปดึงอะไรเงี้ย แล้วก็ สำเร็จ สำเร็จ แต่ว่ายังไม่เรียบร้อย ขาดมิเตอร์ ແມ່ນໆ ขาดมิเตอร์ก็เดี๋ยวต้องไปคุยกับเพื่อนๆอีกทีนึงอะไรเงี้ย ເພາະວ່າມິເຕີນີ້ມັນຕ້ອງໄດ້ຊື້ຢູ່ລາວ ມັນຕ້ອງໄດ້ ເພາະວ່າມັນຕ້ອງໄດ້ເຮັດເອກະສານຈາກບ້ານ ຍົກຕົວຢ່າງ ມັນເປັນຂອງຫຼວງ ແບບນີ້ກະຂະແໜງການສຶກສາ ສຶກສາກໍຕ້ອງໄດ້ເຮັດເອກະສານ. ตอนแรกที่คุยกับต้อมตั้งแต่ครั้งแรกอะ คิดว่าซื้อมิเตอร์จาก เราซื้อเอง เออ เราซื้อเองได้ ถ้าซื้อเองได้มันก็จะถูก ทีนี้มาฟังราคา โอ้โห มันแพงมากขนาดนั้น 4 ล้านกว่า ມັນກໍຕົກຢູ່ໜ້າຈະ 8000 ປະມານ แล้วเมื่อวานก็ลองให้อาจารย์เขาไปคุยกับระดับผู้ใหญ่เนี่ย มันได้ราคาลดลงอะไรเงี้ย แม่น อันนี้เวลานั้นผมไปบอกกับเพื่อนๆอะไรเงี้ย มันก็จะได้ไม่ไป กวนเพิ่นหลาย เออ โอ้ย กวนมากอะไรเงี้ย เพราะว่าผมก็บอกบุญไปเยอะเลย ได้มา 28,000 กว่า ໆ ມັນໄກເດ້ ສາຍໄຟກໍມັນໄກ คือตอนแรกที่คุยกันน่ะ คิดว่าต่อตรงที่วงการโทรศัพท์ได้อะไรเงี้ย แต่นี้เขาไม่ให้ต่อ ไม่ให้ต่อมันก็ต้องไปซื้อสายเพิ่ม มันเปลืองตรงนั้นอีกครึ่งหนึ่ง ถ้าไม่ซื้อสายเพิ่มตรงนั้นปุ๊บ ได้มิเตอร์ได้แล้วครับ เสียดายโอกาสตรงนั้นน่ะ ກໍລົມກັບເພິ່ນແຕ່ຕອນຕົ້ນຢູ່ວ່າ ມິເຕີນີ້ໃຫ້ເຮັດເປັນເອກະສານສະເໜີ ຈາກຍົກຕົວຢ່າງວ່າ ຖ້າເອົາເຂົ້າໂຮງຮຽນ ກໍຕ້ອງ ຜອ ໂຮງຮຽນຕ້ອງເຮັດເປັນເອກະສານສະເໜີ ໄປຫາສູນໄຟຟ້າ ຂໍແບບເອົາມາເປັນຂອງລັດ ບໍ່ແມ່ນສ່ວນບຸກຄົນ ແບບຊີ້ ມັນກໍອາດຈະລົດລົງ. ກໍຕ້ອງ ອັນໄຫນທີ່ວ່າເຊຟໄດ້ກໍດີ ຜົມຈະໄດ້ໄປບອກທາງໂນ້ນ ບາງທີມັນອາດຈະໄດ້ງົບໄມ່ເຖິງອະໄລເງີ້ຍ. ກໍຊິພະຍາຍາມຊ່ອຍຕົວນີ້ແຫຼະ ຊິພະຍາຍາມລົມໃຫ້ເພິ່ນເຂົ້າໃຈ ເປັນອີກແຮງໃຈໜຶ່ງ ໃຫ້ຊ່ວຍຄຸຍກັບທາງຜູ້ໃຫຍ່ອະໄລເງີ້ຍ ມັນຈະໄດ້ ບາງທີແບບງົບທີ່ໄປຂໍມາເນີ້ຍ ອາດຈະໄດ້ໄມ່ພໍກັບມິເຕີທາງນີ້. ເພາະວ່າກໍດຽວຊິລອງຖາມເພື່ອນໆທີ່ຢູ່ການໄຟຟ້າຂອງຈັງຫວັດ ຂອງແຂວງກ່ອນວ່າ ຂັ້ນຕອນໃນການເອົາໄຟ ຫຼືວ່າແລ່ນເອົາມິເຕີທີ່ເຂົ້າເປັນຂອງລັດນຳກັນນີ້ ເພິ່ນເຮັດແບບໃດ ມີເອກະສານຕົວໃດ ແລ້ວໄປຫາໃຜ ແລ້ວລາຄາປະມານເທົ່າໃດ ເຮົາກໍຊິຮູ້ເລີຍ. ຖ້າໄດ້ລາຄາມາປຸບ ຜົມກໍໄດ້ໄປບອກຄົນນູ້ນຄົນນີ້ບ້າງອະໄລເງີ້ຍ ແຕ່ວ່າຈະໄມ່ໄປບອກກັບຄົນທີ່ເຮົາບອກຢູ່ແລ້ວ ເກງໃຈ. ແມ່ນໆ ເກງໃຈແລ້ວ ເຂົ້າໃຈຢູ່. ກໍຕ້ອງຂໍຂອບຄຸນແທນຊາວບ້ານເນາະ ທີ່ໃຫ້ໂອກາດເຂົາເຈົ້າອີ່ຫຼີ ເພາະວ່າພີ່ນ້ອງເອີຍ ຖ້າບໍ່ມີຫຼາຍໆທ່ານຊ່ອຍກັນ ຖ້າບໍ່ໃຫ້ບ່າວຕ້ອມໄປເບິ່ງໄຟນີ້ກະຊິຍັງອີກນານເນາະ ເພາະວ່າບ່າວຕຽງກະລະດົມເອົາຊີເມັນ ເອົາປະຕູ ທີ່ເຫຼືອກະຍັງແຕ່ໂຕະຕັ່ງພີ່ນ້ອງ ໂຕະຕັ່ງກະ 51 ຊຸດນີ້ກະ ໂອ້ ຊຸດໜຶ່ງ 6-7 ແສນກີບເນາະ ກໍ 1000 ກວ່າບາດແລ້ວ ຕໍ່ຊຸດໜຶ່ງ ມັນກໍຫຼາຍຢູ່ຫັ້ນນະ. ເມື່ອວານໄປດູທີ່ເຂົາເດີນລະບົບໄຟພາຍໃນ ກໍເດີນດີນະ ດູຮຽບຮ້ອຍດີ ພຽງແຕ່ເສົາຕົ້ນໃຫຍ່ ຊອບເສົາໜ້າໂຮງຮຽນ ຜົມຊອບມາກເລີຍ ເສົາມັນແບບຕົ້ນໃຫຍ່ ຫາດູໄມ່ຄ່ອຍໄດ້ເນີ້ຍ ມັນແປກຕາດີ ແຕ່ແລ້ວຜົມກໍໄປຖ່າຍຮູບ ກະວ່າໄອ້ງານທຳບຸນ ຫຼືງານເດີນສາຍໄຟເນີ້ຍ ຈະສົ່ງໃຫ້ເພື່ອນໆທຸກຄົນທີ່ຮ່ວມທຳບຸນກັບເຮົາມາ ໃຫ້ເຂົາຮັບຊົມ ຈະປະທັບໃຈເສົາໄຟໃຫຍ່ຄັບ. ກໍຊາວບ້ານເດ້ພີ່ນ້ອງ ຊາວບ້ານ ຖ້າເປັນເສົາໄມ້ນີ້ນະ ຊາວບ້ານເຂົາເຈົ້າຊິອອກເຫື່ອອອກແຮງກັນຫັ້ນແຫຼະ ໄປຕັດມາ ເພາະວ່າເຂົາເຈົ້າຊິ ໃນກໍລະນີທີ່ຕັດມາເປັນວຽກລວມແບບຊີ້ນະ ເຂົາເຈົ້າກະເຮັດເອກະສານຂອງ ເຂົາເອີ້ນວ່າຂອງລັດນຳກັນຫັ້ນແຫຼະ ຂອງຫຼວງນຳກັນຫັ້ນແຫຼະ ສະເໜີຂຶ້ນໄປຫາກົມປ່າໄມ້ຂອງເມືອງ ເພື່ອທີ່ວ່າຈະຂໍອະນຸຍາດຕັດຈັກຕົ້ນ ຕັດຢູ່ໃສ ມາໃຊ້ປະໂຫຍດສ່ວນລວມ. ເປັນຂອງຄອບຄົວຄືກັນ ຍົກຕົວຢ່າງວ່າ ຊາວບ້ານຊິເຮັດຫຼັງຄາວ່າຊີ້ເນາະ ຖ້າຕ້ອງການໃຊ້ໄມ້ ກະເຮັດເປັນເອກະສານຄືກັນວ່າ ສະເໜີຂຶ້ນຫານາຍບ້ານ ນາຍບ້ານກະຂໍຕັດຢູ່ໃສ ບາງເທື່ອນີ້ແມ້ແຕ່ປ່າໄມ້ຕົວເອງກະໄດ້ຂໍ. ມັນເປັນລະບຽບ ເປັນກົດໝາຍເນາະ. ເພາະວ່າຫຍັງ ບາງເທື່ອກະເນາະ ວ່າໄປຕັດຢູ່ດິນຂອງເຈົ້າຂອງ ແຕ່ວ່າບາງເທື່ອກະ ບາງຄົນກະແອບແຝງໄປເອົາຢູ່ບ່ອນອື່ນກະມີຫັ້ນນະ. ກະເຮັດໄປພີ່ນ້ອງເອີຍ ຕາມລະບົບລະບຽບກົດໝາຍບ້ານເມືອງ ເຮັດແນວໃດມັນສະບາຍໃຈ ເຮົາຄົນບໍ່ ແຕ່ເມື່ອວານ ບໍ່ເວົ້າໃຫ້ກໍເຮັດໂລດ. ເມື່ອວານພວກຊາວບ້ານແຖວນັ້ນເຂົາດີໃຈທີ່ມີໄຟຟ້າໃຊ້. ໂອ້ ໂດຍສະເພາະເຂົ້າໂຮງຮຽນຈັກໜ້ອຍ ເດັກນ້ອຍລະດູຮ້ອນແບບຊີ້ກະໄດ້ຕິດພັດລົມຈັ່ງຊີ້ນະ ເພາະວ່າປີໜ້າບ່າວຕຽງຄິດວ່າຊິ ໜ້າຈະສະເໜີເປັນເພດານ ທາງຟ້າ ເພາະວ່າຕອນນີ້ນີ້ສັ່ງບລັອກ ສັ່ງຊີເມັນໄປກໍ່ຂຶ້ນແລ້ວກະໂບກ ປີໜ້ານີ້ກະຊິໃຫ້ເພິ່ນທາສີ ແຕ່ວ່າໂຕະຕັ່ງບ່າວຕຽງກະຍັງບໍ່ທັນຮູ້ວ່າຊິມີຜູ້ໃດຊັບພອດມາຫຼືບໍ່ ອັນນີ້ກະ ເພາະວ່າມັນເປັນວຽກໃຫຍ່ ວຽກໃຫຍ່ແຮງອີ່ຫຼີ ໂຕະຕັ່ງນີ້ 50 ຊຸດນີ້ມັນຕົກຢູ່ 4-5 ໝື່ນລະ ມັນເປັນວຽກໃຫຍ່ອີ່ຫຼີ ອັນນີ້ມັນກໍຕ້ອງໃຊ້ເວລາ ກໍຕ້ອງຄ່ອຍໆພັດທະນາໄປ ຄ່ອຍໆ ຄ່ອຍໆເຮັດ ແລ້ວກໍມາເຫັນບ້ານຂ້າງໃນເຂົາເທ ພັດທະນາຂຶ້ນ. ບ່າວຕຽງເອົາມາເທົ່າ 52 ເປົາ ມາຊ່ອຍ ຄັບ 52 ເປົາ ຢູ່ແລ້ວສະດວກສະບາຍຂຶ້ນ ເວລາໜ້າຝົນກໍບໍ່ຕ້ອງເປື້ອນແລ້ວ. ແມ່ນ ມັນກໍອາກຕາຂຶ້ນ. ເອົາ ພີ່ນ້ອງ ດຽວເຮົາແວະເພິ່ນໜ້ອຍໜຶ່ງແລ້ວກໍຊິເຂົ້າໄປສົ່ງນ້ອງພອຍກ່ອນ. ອໍ ໂອເຄ ໂອເຄ ຍິນດີ. ໃນບ້ານ ຈັກໜ້ອຍກໍຈະອອກມາຫາອີກ. ອໍ ເພິ່ນຈະອອກມາຫາ ໜ້າຈະກັບໄທມື້ນີ້ ກັບຕອນເຢັນນະ ກັບຕອນເຢັນ. ໂອ້ ແລງໆເລີຍ. ຄັບ. ໂອເຄ ບາງເທື່ອກໍຊິໄດ້ແລ່ນໄປສົ່ງນຳ ແລ້ວກໍອາດຈະໄດ້ ແຕ່ບໍ່ຕ້ອງຂ້າມໄປສົ່ງຢູ່ນະຄອນເລີຍເນາະ ຫຼືວ່າ? ໃຊ່ ໃຊ່ ຕ້ອງໄປສົ່ງ. ໂອເຄ ໂອເຄ ໄປ ດຽວເຮົາເຂົ້າໄປຫາ ໄປເຮືອນນ້ອງພອຍຈັກໜ້ອຍ ນ້ອງພອຍເນາະ. ສະຫວັດດີຄັບ. ດຽວເຂົ້າໄປສົ່ງນ້ອງພອຍ ຫຼັງຈາກທີ່ແວະເຮືອນນ້ອງຈ້ອຍໜ້ອຍໜຶ່ງພີ່ນ້ອງເອີຍ ແຕ່ເພິ່ນຍັງຕິດທຸລະຢູ່ ບ່າວຕຽງກໍເລີຍບໍ່ໄດ້ນັ່ງລົມກັບເພິ່ນ. ດຽວໄປສົ່ງນ້ອງພອຍກ່ອນໜ້ອຍໜຶ່ງ ວ່າໄດ້ມາແວະເພິ່ນ. ໂອ້ ເພິ່ນເທເຮົາໃສ່ແລ້ວນ້ອງພອຍນີ້. ນີ້ຫາກະຮອດ. ບໍ່ແມ່ນເຂົ້າພຸ້ນບໍ່ໄດ້ຊັ້ນບໍ່ນີ້? ບໍ່ໄດ້. ຈອດນີ້ແຫຼະເນາະ. ໂອເຄ. ໂອ້ຍ ບໍ່ໄດ້ໄປມັດແຂນບໍ່? ເດ້ ມາເຮັດທາງຢູ່ໄດ໋. ແມ່ນຫວາ? ໄປ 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 ດຽວລົງກ່ອນພີ່ນ້ອງ. ເອົ້າ ໃກ້ຊິອັນ ໄດ້ມາງານກຳແລ້ວ. ເຮີ້ຍ ປ້າກັບລຸງຍັງບໍ່ທັນໄດ້ມີແນວໃດພີ່ນ້ອງເອີຍ. ໄປໆ ດຽວຍ່າງໄປເລີຍ. ປ້າ ໝາກພ້າວນີ້ເຂົາເຈົ້າຫາເອົາລົງເນາະ ເສຍແຕ່ມັນສູງນະ. ດຽວມາສຳຫຼວດເບິ່ງວ່າເພິ່ນເຮັດທາງຮອດໃສລະ. ດຽວເບິ່ງເດີ ຍ່າງມາກ່ອນ. ດຽວມາອັບເດດພີ່ນ້ອງເອີຍ ອັບເດດເສັ້ນທາງທີ່ຊາວບ້ານເພິ່ນສາມັກຄີກັນສ້າງເນາະ. ຕອນນີ້ ໂອ້ ຮອດນີ້ ໃກ້ຊິຮອດເຮືອນແມ່ນ້ອງຈ້ອຍລະ. ຈຸດນີ້ກໍຍັງບໍ່ທັນໄດ້ສຳເລັດ ໜ້າຈະເບິດຫີນກ່ອນ. ເອີ ຈັກໜ້ອຍກໍໄດ້ທາງປູຄອນກຣີດແລ້ວເຖາະເຈົ້າ. ໂອ້ ນີ້ເຮືອນຫຼັງນີ້ນີ້ໄດ້ທາງປູຄອນກຣີດຮຽບຮ້ອຍ. ອະເລີນະ ເຫັດເຜິ້ງ. ເອີ ນີ້ ເປັນເຫັດດິນເນາະນີ້ເນາະ. ເຫັດເຜິ້ງ. ເຫັດເຜິ້ງ ໃສ່ເຫັດເຜິ້ງ ໂຕໃດເຫັດເຜິ້ງ? ນີ້ໆ ເອີ ເຫັດເຜິ້ງລະໂຕເຍີະໆ. ອັນນີ້ເດ ເຫັດຫຍັງໂຕແບບນີ້ນີ້? ເຫັດຂົມ. ຫຶ? ເຫັດຫວາຍ ເຫັດຫວາຍ. ເຫັດຫວາຍມັນຂົມແມ່ນບໍ່? ຂົມ ແຊບ. ເຫັດເຜາະກໍມີ. ເອີ ແມ່ສັກໂທເລີຍ. ເຫັດເຜາະນັ້ນລະແຊບນີ້. ເຫັດເຜາະຊິແຊບ. ນີ້ເຫັດຫວານ ນີ້ເຫັດຫວານ. ສະຫຼຸບແລ້ວໄປຫາເຫັດຫຼືຫາໜໍ່? ຫາທັງເຫັດທັງໜໍ່. ນີ້ແຫຼະຄົນເຮົາ ໂອ້ ເວົ້າ ໂອ້ ໄປຫຍັງ? ໄປຫາເຫັດວ່າຊັ້ນ. ເຫັນໜໍ່ໄມ້ກໍເອົາມາພ້ອມ. ບໍ່ຫາບັດບໍ່ໄດ້ບັດນີ້ ເນາະ. ເຫັນຫຍັງກໍເອົາໝົດນະເນາະ. ແລ້ວບໍ່ຫາບັດບໍ່ມີເງິນ. ເອີ ນອກນີ້ເນາະ. ໂອເຄເດີ ຂອບໃຈທີ່ໃຫ້ເບິ່ງໃຫ້ຊົມ. ໄປຫາເຫັດມາ ໂອ້ ຫຼາຍຢູ່. ນີ້ທາງຄອນກຣີດ ທາງຄອນກຣີດເພິ່ນກະຖືວ່າອັບເດດໄປໄດ້ຫຼາຍເຕີບລະເນາະ ໄດ້ຫຼາຍເຕີບນີ້. ດຽວທາງນີ້ຈັກໜ້ອຍເຂົາເຈົ້າກໍຊິເທເບິດລະນີ້ພີ່ນ້ອງ. ເຮືອນໃຜເຮືອນລາວນີ້ເທໂລດນີ້. ໂອ້ ມາເລີຍ ມາເລີຍ. ກິນເຂົ້າກັບຫຍັງ? ປາໂຕ້ ມາຖືກເວລາແລ້ວເຮົາ ມາຖືກໂມງຖືກຍາມແລ້ວ. ມາ ມາ. ສະບາຍດີພໍ່ນ້ອງພອຍ ແມ່ນ້ອງພອຍ. ສະບາຍດີ. ກິນເຂົ້າກັບອະເລີນີ້. ແກງເຫັດ. ເປັນຕາແຊບແທ້. ກິນນະ. ແຖມກິນສອງຜົວເມຍແຊບແລ້ວ. ເອີ ກິນຜູ້ດຽວຍັງວ່າບໍ່ແຊບ ອັນນີ້ກິນກັບລູກກັບເມຍສຸດຍອດລະ. ເອົາເລີຍ ເອົາເລີຍ. ໂອ້ ໄປຫາເອງເນາະ. ຫາກໍມາ. ເຫັດຫຍັງເກາະ? ເຫັດແຄນ ເຫັດດິນ ເຫັດແຄນ ເຫັດດິນ ເຫັດຂົມ ເຫັດຫວາຍ. ໂອ້ ບ່ອນນ້ອງພອຍເອົາອອກໄປຂາຍໃຫ້ແມ່ນບໍ່? ນ້ອງພອຍເລືອກງາມໆ ເລືອກງາມໆ ຕົວກິນ ເອົາໃຫ້ນ້າສາວຢູ່ທາງ. ເປັນແນວໃດ ອັນເສັ້ນທາງເຮົາເບິດປູນແລ້ວຫວາ? ຍັງ ຫາກໍເລີ່ມເຮັດມື້ນີ້ແຫຼະ ຫາກໍເລີ່ມເຮັດເນາະ. ຍັງຫຼາຍດອກປູນ ປູນຍັງຫຼາຍຢູ່. ໜ້າຈະພໍຢູ່ດອກພີ່ນ້ອງ. ບໍ່ພໍກໍມື້ນີ້ພັກຜ່ອນກ່ອນ ພັກຜ່ອນກ່ອນເນາະ. ແລ້ວໄຮ່ແລ້ວນາຈັ່ງວ່າກັນ. ກາກ່ອນ. ເອົາເບິດຈັກໂຕນແລ້ວກໍວ່າ? ຫຶ? ເບິດຈັກໂຕນແລ້ວກໍ? ຢູ່ນີ້ບໍ່? ເອີ ປະມານໂຕນປາຍ ສະເພາະມື້ນີ້ໃດ໋. ແຕ່ວ່າທັງເບິດນີ້ 20 ປາຍໂຕນແລ້ວເນາະ. ເອີ 20 ປາຍແລ້ວນະ 20 ປາຍໂຕນ. ເອົາມາອີກວ່າ ເອົາມາຫ້າໂຕນວ່າວານເນາະ. ເອົາ ຊ່ອຍກັນເທື່ອເລັກເທື່ອນ້ອຍ ຈັກໜ້ອຍກໍໄດ້ທາງດີລະ. ຈັກໜ້ອຍທາງຊອຍເຂົ້າມາເຮືອນນ້ອງພອຍນີ້ກໍເພິ່ນກໍຊິເທເຂົ້າມາອີກ. ເອີ ໂອ້ ເທກອງຕາລ່າງກໍເດີນໃຜເດີນມາກໍໄດ້ເລື່ອງແລ້ວນະນີ້ເນາະ. ເທພື້ນ ເທກັນ ເອີ ກະໄດ້ເລື່ອງແລ້ວນີ້. ຍັງບໍ່ທັນໄດ້ຕົກຕະກ້າຕິ? ຍັງ. ຝົນອີກບາດນີ້ພຸ້ນລະເນາະ. ຝົນອີກບາດນີ້ແລ້ວກະຈະໄດ້ຕົກຕະກ້າ. ນ້ອງພອຍຕັກແກງ. ໂອ້ ມາຊ່ວຍເຕຍກິນບໍ່ນີ້? ວ້າ ຊິໄດ້ລອງເບິ່ງບາດໜຶ່ງ ເຫັດຂົມເນາະ. ນີ້ ແຊບໄດ໋. ຫາເອງ ແມ່ຫາຊັ້ນດອກ ແມ່ເພິ່ນຫາເບິ່ງ ຊິລອງຊີມເບິ່ງມື້ນີ້ລະພີ່ນ້ອງເອີຍ. ເປັນຕາແຊບ. ໂອ້ ຄັນບໍ່ເອົາລະມາໃຫ້ຂ້ອຍພີ້ເດີ. ເງິນຍັງບໍ່ມີ. ເງິນໄປເອົາອັນນີ້. ຕາແຊບ ຕາແຊບ. ໂອ້ຍ ເອົາຫຍັງ? ໃຫ້ໜ້ອຍໂພດ. ໂອ້ ນັ້ນ 200,000 ລະພໍດີແມ່ນບໍ່? ຕັ້ງເຈົ້າໄປ ມີແຕ່ອັນນີ້ບໍ່? ເອົາໄປເດີ ພິການມາ. ເສຍນີ້ ສຽມຢູ່ໃສບາດນີ້? ເອົາ ສຽມບໍ່ເຫັນ. ສຽມຢູ່ໃສບໍ່ເຫັນສຽມ. ສຽມຢູ່ລົງນັ້ນ. ມາ ມາ ເຮົາກິນເຂົ້າກັນພີ່ນ້ອງ. ເບິ່ງ ເບິ່ງ ອັນນັ້ນບໍ່ແມ່ນຂອງຂ້ອຍ ຂ້ອຍຕັດທີ ເດີ ຂໍອະນຸຍາດປະນີ້. ຂອງຂ້ອຍຂອງກິນແລ້ວ. ບໍ່ຕົກຕິ? ໄປເລີຍ. ບໍ່ຕົກດອກ. ມາ ກິນເຂົ້າພີ່ນ້ອງ ກິນເຂົ້າ. ເບິ່ງ ລອງເບິ່ງ. ແມ່ນບໍ່ແພນີ້ ມາເຊັດມືວ່າ. ແມ່ນ ນີ້ບໍ່? ໂອ້ ອັນດະປົວນະ ແຊບນະ. ທີນັ້ນກໍເອົາກິນໃສ່ກະປູ. ຂ້ອຍຂີ່ຈັກໄປເທິງນີ້ ຂ້ອຍຍ່າງຂຶ້ນເທິງນີ້ ເຂົາວ່າໄປໃສ? ເບິ່ງຊີມ ໄປເບິ່ງສວນ ເບິ່ງມັນ. ມາເດີພີ່ນ້ອງ ມາກິນເຂົ້າງ່າຍນຳກັນ ເຮືອນນ້ອງພອຍ. ແກງເຫັດ. ແກງເຫັດ ເຫັດນີ້ກະເຫັດປ່າ. ເຫັດອັນນີ້ລະເຫັດຫວາຍ. ເຫັດຫວາຍບໍ່ໂຕນີ້? ໂອ້ຍ ຂົມ ມັນບໍ່ໄດ້ຂົມປານໃດດອກ. ມັນບໍ່ຂົມປານໃດ. ຄືບໍ່ ຄືບໍ່ ກິນນຳຜູ້ສາວຄືບໍ່? ບໍ່ໄດ້ມາເຂົ້າເລີຍ. ອັນນີ້ນ້ອງສາວ ນ້ອງຂ້ອຍ. ຂ້ອຍຈະໄປຕິດເປັນໂລກຫາເຮັດວຽກຕົວນີ້. ບໍ່ເຫັນຈະມາເລີຍ. ວ່າເທົ່ານີ້ລາວຄຽດຂ້ອຍແລ້ວລາວໜີເລີຍ. ບັດລາວຢູ່ເຮືອນບໍ່ມື້ນີ້? ບັດລາວຢູ່ເຮືອນ. ມັນໄປຂັບລົດແລ້ວ. ມື້ນີ້ຢູ່ເຮືອນເດ້. ມັນຢາກຂົມໆເນາະ. ມື້ນີ້ຢູ່ເຮືອນເດ້. ຂົມກໍຄືເຫັດຊາດ. ເຫັດຊາດ. ຂົມກໍບໍ່ໄດ້ຂົມແຮງ. ຂົມ ມັນກໍບໍ່ໄດ້ຂົມ. ເຫັດຕະຫານມາເທື່ອນີ້ຂົມແຮງ ຈະມາລະເກີດຕາຍັງອະ. ເພິ່ນເອີ້ນວ່າເຫັດຫວາຍ. ເຫັດຫວາຍ. ມັນກໍຈະຕາຍແບບຫວາຍ ຂົມໆເນາະ ແຕ່ຫວາຍມັນຈະຂົມແຮງກວ່າ. ນີ້ເຫັດຫຍັງນ້ອງພອຍໂຕນີ້? ເຫັດດິນ ຂົມບໍ່ໂຕນີ້ກະ? ລົດຄັນນີ້ນີ້ ລົດສອງຄັນບໍ່ແມ່ນບໍ່? ລົດບັກຍຸຫັ້ນນະ. ບັກຍຸເຈົ້າກໍເອົາມາຂີ່ໄດ້ມະ. ເຈົ້າກໍຖາມມັນຫັ້ນແຫຼະ. ໃສ່ບັກຍຸ. ເອົາ ມັນຍັງຢູ່ນີ້ ມັນໄປໃສແລ້ວ? ເຈົ້າເວົ້າໃຫ້ມັນ ມັນກໍໜີໄປນີ້ແລ້ວເນາະ. ເຫັດຫວາຍນັ້ນປົງຢູ່ໃສ? ມາແຕ່ຕ່າງປະເທດເນາະ. ມາແຕ່ຕ່າງປະເທດ. ມັນປົງຢູ່ດິນບໍ່ ຫຼືວ່າຢູ່? ປົງດິນ. ອັນນີ້ເຫັດດິນເບິດອັນນີ້ເນາະ. ເຫັດດິນ. ອັນນີ້ທຳມະດາເຫັດແຫຼະ. ຂ້ອຍເຮັດ ປີໜ້າມັນຈະເຮັດ. ເອົາໄວ້ເຮັດນາກ່ອນ ກິນເຂົ້າກ່ອນ. ເຫັດເຜາະກໍປົງຢູ່ດິນ. ອັນນີ້ຢູ່ໄທບຸນພາ. ຂາດແຕ່ອຸ່ນ. ກິນດາລາ ກິນມັນອີ່ມເດ້. ປີໜຶ່ງເທື່ອໜຶ່ງເດ້. ປີລະເທື່ອໄດ້ກິນ. ແຕ່ຫາເງິນຢູ່ໄທນີ້ແລ້ວ ເງິນໝື່ນໜຶ່ງໃສ່ເຂົ້າບໍ່ດີກວ່າບໍ່? ເດືອນໜຶ່ງພໍແລ້ວເດ້ ສອງຜົວເມຍ. ເງິນເດືອນ ອາດຈະວ່າແມ່ນຜູ້ໜຶ່ງ 30,000 ເດືອນໜຶ່ງກໍ 60,000 ນະ. ໂອ້ຍ ເຮັດນາກໍຊ່ຳຊິກິນແລ້ວ ເຂົາຈະໄປຊື້ມາເຮັດຫຍັງອີກ? ບໍ່ ເຂົາວ່າບໍ່ຕ້ອງເຮັດນາ. ວ່າ ບາດນີ້ເຮັດນາໃນເດືອນໜຶ່ງໝົດແລ້ວນີ້ ທັງດອນທັງກ່ຽວທັງ ເຮັດນາມັນກໍເປັນປ່າໝົດແລ້ວເນາະ ເຈົ້າຊິມາຖາງໃຫ້ປານນັ້ນ. ນາກໍເປັນປ່າແລ້ວກໍລ້ຽງງົວໃສ່. ລ້ຽງງົວໃສ່. ງົວກໍລ້ຽງຢູ່ນີ້. ເກືອບຟັງບໍ່ເຂົ້າໃຈ. ແລ້ວມັນເປັນປ່າໄປເລີຍ ຂີ້ຄ້ານຖາງ. ວ່າຍັງໄດ້ຄົນ. ໂອ້ ຫາກໍຮູ້ວ່າພໍ່ນ້ອງພອຍເວົ້າພາສາຈີນເປັນ ລົມນຳຈີນເປັນຊົ່ວໂມງລະພີ່ນ້ອງ. ແຟນບໍ່? ນຳມາກິນ ຢອກນ້ອງພອຍຊິເດີ. ເຫັດນີ້ກໍຄັກ ອັນນີ້ເຫັດຫຍັງໂຕນີ້ ໂຕສີຂາວນີ້? ເຫັດບົດ. ອ້າວ ໂຕນີ້ເຫັດບົດໂຕນີ້. ມື້ນີ້ແຊບແມ່ນບໍ່ ກິນເຂົ້ານຳອ້າຍ? ແຊບ. ນ່າ ເຫັນບໍ່? ມາໄດ້ ບ່າວມຸກ ບ່າວສຸກ ຄັນຢາກກິນແກງເຫັດເນາະ ຊ່ວງນີ້ ມາຊ່ວງນີ້ເດີ ຈັ່ງໄດ້ກິນ. ຄັນມາຊ່ວງອື່ນບໍ່ໄດ້ກິນແລ້ວນີ້ ແກງໃສ່ຜັກເນົ່າອີກ ມີຫອຍອີກ. ຄົນລາວຜູ້ດີບໍ່ຄ່ອຍໄດ້ກິນເດ້ພີ່ນ້ອງເອີຍ ແກງເຫັດນີ້ ຖ້າຢູ່ນາກາຍນີ້ ສ່ວນໃຫຍ່ຈະເກີດເປັນເຫັດລະໂງກເນາະ ເຫັດລະໂງກ ເຫັດປວກ ເນາະ ເຫັດດິນເຫັດແຄນພໍໄດ້ກິນ. ເຮົາຍ່າງໄປໄກບໍ່ນ້ອງພອຍ ອັນນີ້ ເຮົາຍ່າງໄປໄກບໍ່? ປະມານ 6 ຫຼັກ. ຫື? ປະມານ 6 ຫຼັກ. 6 ຫຼັກ. 6 ຫຼັກ ຄັນຍ່າງນີ້ກໍຢູ່ ຍ່າງເລີຍ 3 ຊົ່ວໂມງ 2 ຊົ່ວໂມງ. ວ່າ ຄັນຂ້ອຍຍ່າງແລ້ວ 2 ຊົ່ວໂມງພຸ້ນແລ້ວ. ຮຽບຮ້ອຍ ໃຫ້ນ້ອງພອຍມ້ຽນຜ້າ. ນີ້ແຫຼະພີ່ນ້ອງເອີຍ ຜູ້ສາວບ້ານໆ ກະຊິຮູ້ວຽກເຮືອນວຽກຊານແບບຊີ້. ສ່ວນໃຫຍ່ແລ້ວກະມີແຕ່ນ້ອງພອຍແຫຼະເນາະ ຊ່ອຍແຕ່ງຢູ່ແຕ່ງກິນເນາະ ໜຶ້ງເຂົ້າໜຶ້ງນ້ຳ. ມັນຫັ້ນແຫຼະ ມັນມີແລ້ວກໍແລ້ວ ບໍ່ມີໃຜ. ຄັນເອົາຜົວໄປຢູ່ນຳຜົວແລ້ວເນາະ ບັດນີ້ນີ້ກໍໄດ້ເປັນອັນແມ່ຄົວຄືເກົ່າ. ຄັນເອົາຢູ່ໄທ ເອົາຢູ່ຫຍັງແລ້ວໄປຢູ່ພຸ້ນແລ້ວເລີຍແຫຼະນ້ອງພອຍ ບໍ່ໄດ້ມາຢູ່ນຳແມ່ເລີຍ. ຄັນເອົາຄົນຈີນໄປຢູ່ຈີນບັດນີ້ເອົາ. ເຮີ້ຍ ເອົາ ຖ້າເບິ່ງ ບໍ່ທັນໄດ້ອິດສານ້ອງໃຈຕິ? ແລ້ວຈະຮູ້ສຶກວ່າເວນກຳມີຈິງ. ບໍ່ເປັນຫຍັງດອກ ເອົາເລີຍ ເອົາເລີຍເນາະ ກວາດເລີຍ ກວາດເລີຍຈ້າ. ກໍຕ້ອງຂໍຂອບມຸກຂອບໃຈນ້ອງພອຍ ແລ້ວກະທາງແມ່ນຳ ທີ່ເຮັດຂອງຢູ່ຂອງກິນໄວ້. ໂອ້ ໄດ້ກິນອີ່ມ ແຊບເລີຍ ເທື່ອແລກອີ່ຫຼີເດ້ ກິນເຫັດຂົມໆໄປຊີ້ຫັ້ນນະ. ປົກກະຕິ ບ່າວຕຽງຊິມັກກິນແກງ ຖ້າໃນຊ່ວງເຫັດລະໂງກອອກແມ່ນກິນທຸກຄາບກໍໄດ້ເນາະ ເຫັດລະໂງກ. ເອົານະ ຂອງນ້ອງມັນຂາດໆ ລະເອົານະ. ເຫັດລະໂງກໄປຊີ້ ເອົາມືກິນນະ ເວົ້າໄດ້ແກງບໍ່ສຸກເດ້. ບໍ່ ໂອ້ ຕ້ອງຕົ້ມຄັກແນ່ເລີຍເນາະ. ເຮົາບໍ່ເປັນຫຍັງດອກ ມີແຕ່ເຫັດຫວານຢູ່ຫັ້ນນະ. ຢ້ານມັນເນົ່າ ພົດອັນຄັກແນ່. ຖ້າວ່າແກງຊ່ຳໃດຊ່ຳໜຶ່ງນີ້ບໍ່ໄດ້ເນາະ ຈະເມົາ ຈະເມົາ. ເອີ ຄືເມົາເຫຼົ້າບໍ່? ກວ່າອີກ ກວ່າເນາະ. ວ່າຊິບໍ່ເມົາບໍ່ ອັນນີ້ກໍໄດ້ ບໍ່ເມົາດອກເນາະ. ຄົນເຄີຍແກງຢູ່ເນາະ. ແມ່ນ. ຖ້າຄົນເຄີຍແກງຢູ່ກໍຊິບໍ່ເປັນຫຍັງ ກໍຊິບໍ່ເມົາ. ເອີ ຢ່າວ່າໄດ້ເຮັດຄືແມ່ນຫຍັງກໍ ກອຍບໍ່? ກອຍ. ເອີ ຕອນອ້າຍກິນກອຍອະ ເອີ ເຂົາເຈົ້າວ່າທຳມະດາ ທຳມະດາວ່າ ໂດຍສະເພາະອ້າຍສາຍ ເອີ ມາຍົວະເຮົາກິນ ບັດນັ້ນກິນແລ້ວເຮົາມຶນບັດນີ້. ເອົາ ຈັ່ງໃດກໍຂອບມຸກຂອບໃຈພີ່ນ້ອງເອີຍ ກັບນ້ອງພອຍ ແລ້ວກະຄອບຄົວເພິ່ນ ພໍ່ແມ່ທີ່ເຮັດຂອງຢູ່ຂອງກິນ. ຄາບທ່ຽງນີ້ ບ່າວຕຽງຄຳກໍອີ່ມທ້ອງໄປ ແລ້ວກະແຊບນຳເນາະ. ແຕ່ວ່າເຫັດສ່ວນໃຫຍ່ກໍຊິເປັນເຫັດດິນທີ່ພວກເພິ່ນຫາຢູ່ຫາກິນເນາະ. ຄືຢູ່ນີ້ນີ້ ຖ້າວ່າເຮົາບໍ່ໄປຫາເອງກໍຊິບໍ່ໄດ້ກິນ ແມ່ນບໍ່? ແມ່ນ. ສ່ວນໃຫຍ່ອາຫານການກິນກໍຊິໄປຫາຕາມປ່າຕາມດົງແບບຊີ້ນະ. ວິຖີຊີວິດຂອງເຂົາເຈົ້າກໍຊິປະມານນີ້ນະພີ່ນ້ອງເນາະ. ເອົາເປັນວ່າດຽວບ່າວຕຽງຄຳກັບນ້ອງພອຍກໍຊິໄດ້ລ່ຳລາໄປສ່ຳນີ້ກ່ອນ. ເອົາໄວ້ EP ໜ້າພີ່ນ້ອງ ບ່າວຕຽງຊິໄປໃສ ລໍຕິດຕາມນຳກັນ. ສຳລັບ EP ນີ້ຂໍກ່າວຄຳວ່າສະບາຍດີ. ສະບາຍດີ.